नमस्कार न्यूज 27 ओडिसारु आपनको स्वागत करुछि मु स्वप्ना। देखंतो जाजपुर जिला धर्मशाला खबर। अनिता जेनार दुख सुनिबो किए। जाजपुर जिला धर्मशाला थाना अंतर्गत हरिदेपुर ग्राम रे देखिबाको मिलिछि एक दुखद दृश्य जहाँ आपण देखुछंती एक सत्य घटना। अनिता जेना एक अभावी भूमिहीन एक भंका चालिया करी रही आसुछंती। भाग्यर विडंबना, अनिताक स्वामी दिन मजूरी काम करी स्वामी और स्त्री एठारे मुंड गुंजी दिनक दुई मुठा खाऊ। चारिमास पूर्वे अनिता स्वामी ध्रुवचरण जेना आरपारी को चली गले। निज स्वामी को हरई से निरुपाय हो गाई और छेलीपा बहुत दुख कष्ट चलुंट। महामारी कोरोना सांग को प्रलयकारी बना एवं सब चलार रास्ता बंद कर दिने खाइले आर दुईओली भोक उपास दिन काटुंट। अनिता सरकार का सब मौलिक सुविधार वंचित यही अभावी परिवार। तेबे जाजपुर प्रशासन को आमर निवेदन, तुरंत एहिभली अभावी को सरकारी साहाज्य जोगाइदेले हुए तो टिके भलरे चली पारंते। एपटर मु जिबा आशा करे प्रतिदिन देखुछे ये जन गरीब लोक। अच्छा सरकार को कोन जानिबे आपन अनुरोध? सरकार को कहिया कथा कोन के आपन ये सरकार होचे ये गरीब लोक ता किछि सहयोग करले ताले ये टिके होचे चलबिचल करंता। तापर तार एटी भूमि नै, तापर ये जो जगार अच्छी सीटा गोटे अनावादी रखित अनावादी प्लट जदि भी आपको भी रेकर्ड मेनसन करा जाए ये बेचारा गरीब लोक आर पुओ भी हमसुआर बोली कही ना। स्वामीटी थी स्वामीटी ये दिन मजुरी खटिकिया लोक से मरीगला पर आर बेसहारा लोक सरकार कौन जानवे आ सरकार कह मोर अनुरोध ये सरकार किसी सहयोग कला आ जमी टीक हस्तांतर कले ना ଆମେ ଚିର ଉପକୃତ ହେବୁ, ସିଏ ବି ବରଂ ଚିର ଉପକୃତ ହେବେ। ଆରେ କିଛି ନାହିଁ, ଏଠି ବସୁଧିଆର ଗାର ନାହିଁ, ଆଉ ସିଏ ଏଠି ରହିଛି ଆଉ ସେ ଜଇଁ ଚାଲିଗଲେ ସେ ଏଇନା ବହୁତ ଅସୁବିଧାରେ ରହିଛି। ସରକାର କ'ଣ ଜଣେଇବେ? ସରକାରକୁ ଜଣେଇବେ କ'ଣ? କିଛି ସାହାଯ୍ୟ ସାହାଯ୍ୟ ଦିଅ ଆଉ। ସେ କିଛି ସାହାଯ୍ୟ ପାଇନାହାନ୍ତି? ନାହିଁ, କିଛି ପାଇନାହାନ୍ତି। ଆଚ୍ଛା ସରକାରକୁ କ'ଣ ଜଣେଇବେ? ଆଉ କ'ଣ ଜଣେଇବେ ଆଉ? ସ୍ୱାମୀଙ୍କ ନା ଦୁର୍ଗଚରଣ ଜେନା। କ'ଣ ମା ଆପଣଙ୍କର ଅସୁବିଧା ହେଇଛି? ଅସୁବିଧା କ'ଣ ଆଉ, ସ୍ୱାମୀ ତ ଗଲେ 4 ମାସ ହେଲା, ଆଉ ଭର୍ତ୍ତା କାର୍ଡ଼ ବି ମୁଁ ଯାଉଛି ସରପଞ୍ଚ ପାଖକୁ, ସରପଞ୍ଚ ବି ଏପର୍ଯ୍ୟନ୍ତ କରୁନି। 5 କିଲୋ ଚାଉଳ ଡିଲର୍ରୁ ପାଉଛି, ସେଇଥିରୁ ଖାଇକିଣି ଗୋଟେ ମାସ ମୁଁ ମେକଅପ୍ ପାଇବି। କ'ଣ କେମିତି ଚଳୁଛି ଏଠି ଚଳିବାଟା କେମିତି? ଏଇ ଗୋରୁ ଛେଳି ପାଳିକିଣି ସେ ଚଳୁଛି, ମେକଅପ୍ କରୁଛି ଆଉ। ସରକାରୀ ସାହାଯ୍ୟ ସାହାଯ୍ୟ କିଛି ନାହିଁ, ଖାଲି 5 କେଜି ଚାଉଳ। ଖାଲି 5 କେଜି ତାହେଲେ କ'ଣ ଚାହୁଁଛନ୍ତି ସରକାର ପାଖରେ, କ'ଣ ଦାବି ରଖୁଛନ୍ତି? ଘର ନାହିଁ କି ପଟା ଖଣ୍ଡେ ନାହିଁ, ସରକାର ଜାଗା ଉପରେ ରହିଛି ପଟା ଖଣ୍ଡେ ପାଉନି ଧୌଡ଼ି ଧୌଡ଼ି, କି ଘର ଖଣ୍ଡେ ବି ପାଉନି ସରପଞ୍ଚ କତିକି ଯାଏ। ସରପଞ୍ଚ କ'ଣ କହୁଛନ୍ତି ଆପଣଙ୍କୁ? ସରପଞ୍ଚ କହୁଛନ୍ତି ପଟା ନାହିଁ, ଘର କେମିତି ଦେବି। ଆଚ୍ଛା ଏଇ ଯେଉଁ ଭୂମିହୀନ ପାଇଁ ଆପଣଙ୍କର ଯେଉଁମାନଙ୍କର ବାସ ଭୂମି ନାହିଁ ସେମାନେ କ'ଣ କରୁଛନ୍ତି ନା ଆପ୍ଲାଏ କରିଥିଲେ, ସେଥିରେ ଆପଣ ଆପ୍ଲାଏ କରିଛନ୍ତି? ସେଥିରେ 3 ଥର ପକେଇଛି। କ'ଣ କହୁଛନ୍ତି ତହସିଲଦାର? ତହସିଲଦାର କହୁଛି ଆସିନି ଆସିନି, ଏମିତି ହେଉଛନ୍ତି, ଯେଉଁଦିନ ଯାଉଛି ସେଦିନ ପଚାରୁଛି, ଆଉ କ'ଣ କରିବି, କେତେ ତହସିଲଦାର ବଦଳି ହେଲାନି ଆଉ। ତାହେଲେ କ'ଣ ଆପଣ କେମିତି ଚଳିବା ପାଇଁ ଆଗକୁ କ'ଣଟା ଦାବି ରଖୁଛନ୍ତି? ମୋର ଘର ଖଣ୍ଡେ ଦରକାର, ଆଉ କେମିତି ଚଳିବି, କେମିତି ସରକାର ସାହାଯ୍ୟ କରିବେ, ଭର୍ତ୍ତା ଖଣ୍ଡେ କରିବେ, କ'ଣ କରିବେ, କେମିତି ରହିବି, ସେଇଟା ଚିନ୍ତା କରିବେ। ଭାଇ ମରିଗଲେ, ବୁଢ଼ୀ ଦିନେ ଚୁଲି ଗଲେ ଦିନେ ଜଳୁନି, କିଛି ସରକାରଠୁ ସାହାଯ୍ୟ ହେଲେ ଦୁଇ ମୁଠା ଖାଇ ଟିକେ ଭଲ ଜାଣେ। ଆଚ୍ଛା ତାଙ୍କ ବିଷୟରେ ଆଉ କ'ଣ ଆପଣ ଜାଣିଛନ୍ତି? ଆଉ ତା ତ କେହି ନାହାନ୍ତି, ହଇ ମରୁଛି ଆଉ ଦେହ ପଶୁଛି ଆଉ। ଆଚ୍ଛା ତାଙ୍କୁ ଘର ଫର ମିଳିନାହିଁ? ନା, ଆମେ କିଛି ମିଳିନି। ଆଚ୍ଛା ଆପଣଙ୍କୁ ସରକାରରୁ କ'ଣ ଜଣେଇବେ? ସରକାର ଜଣେ କିଛି ସାହାଯ୍ୟ କଲେ ବୁଢ଼ୀ ଲୋକ ଟିକେ ଦୁଇ ମୁଠା ଖାଇକି ରହନ୍ତା ଟିକେ ଆଉ। ଯାଜପୁର ଧର୍ମଶାଳାରୁ ଗଣେଶ୍ୱର ପଣ୍ଡାଙ୍କ ରିପୋର୍ଟ, ନ୍ୟୁଜ 27 ଓଡ଼ିଶା।